ຖ້າໃຜກະຢ່າ ຖ້າມີຄົນມາບອກໃຫ້ເຮົາເອົາພາສາບາລີມາສວດ ມັນຈັ່ງຈະເປັນບຸນນັ້ນ ມັນເປັນຄຳຕູ ມັນບໍ່ແມ່ນຄຳຈິງ. ຄວາມຈິງນັ້ນ ພະພຸດທະເຈົ້າບໍ່ໄດ້ໃຫ້ໃຜເອົາໄປສວດພາສາບາລີ ມັນເປັນຄຳທີ່ຕັດສະຮູ້ ມັນເປັນສາດຂະແໜງໜຶ່ງ ສາດຂອງຊາວພຸດຂອງເຮົານີ້ລະ. ສາດໃຫ້ສຶກສາຄົ້ນຄວ້າຫາຄວາມຈິງ ໃຫ້ເຫັນບາບເຫັນບຸນ ເຫັນຄຸນຂອງບຸນ ເຫັນໂທດຂອງບາບ. ບໍ່ແມ່ນໃຫ້ເອົາມາສວດຈຶ່ງຈະເກີດເປັນບຸນ. ບຸນບໍ່ໄດ້ໝາຍເຖິງເປັນຈັ່ງຊັ້ນ. ບຸນນັ້ນໝາຍເຖິງເຮົາຊຳລະລ້າງຄວາມເຫັນຜິດອອກ, ຊຳລະລ້າງຄວາມເຫັນປະໂຫຍດສ່ວນຕົນອອກ. ບໍ່ໃຫ້ມີຄວາມຂີ້ຕະໜີ່ຕະໜຽວ, ບໍ່ໃຫ້ມີຄວາມເຫັນແກ່ຕົວ, ບໍ່ໃຫ້ມີໂລພະ ໂທສະ ໂມຫະນັ້ນລະ ຈຶ່ງຈະເກີດມີຄວາມເມດຕາ, ມີຄວາມກະລຸນາ, ມີປັນຍາ, ມີຄວາມບໍລິສຸດ ຈຶ່ງຈະເກີດເປັນບຸນກະໄດ້. ບຸນໝາຍເຖິງມີຄວາມບໍລິສຸດ, ມີເມດຕາ, ມີກະລຸນາ. ບຸນມັນບໍ່ແມ່ນຢູ່ທາງນອກຊິເຂົ້າມາຫາເຮົາຈັ່ງຊັ້ນ, ອັນນັ້ນເຮົາຄິດຜິດ. ຖ້າມະນຸດອົງໃດບອກຊາວບ້ານສວດນັ້ນ ຄືອະສອລະພິດທີ່ອັນຕະລາຍທີ່ສຸດ. ຜູ້ເຂົາຈະຄອບງຳມັນກະມີ, ຜູ້ຈະໃຫ້ໂທດເຮົາກະມີ, ຜູ້ຈະຫວັງດີເຮົາກະມີ. ເພາະສະນັ້ນ ຕົນເທົ່ານັ້ນເປັນທີ່ເພິ່ງຂອງຕົນ.